ܕܘܫܢ̈ܐ، ܗܠܠܘܝܐ. ܫܒܚܘ ܒܚܝܠܬܢܘܬܗ، ܗܠܠܘܝܐ. ܫܒܚܘ ܒܣܘܒܐ ܕܪܡܘܬܗ، ܗܠܠܘܝܐ. ܗܠܠܘܝܐ، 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 ܗܠܠܘܝܐ. ܫܒܚܘ ܒܫܡܐ ܕܥܕܬܐ، ܗܠܠܘܝܐ. ܫܒܚܘ ܒܚܩܪܐ ܕܐܘܡܬܐ، ܗܠܠܘܝܐ. ܫܒܚܘ ܒܩܠܐ ܕܩܪܢܗ̈ܐ، ܗܠܠܘܝܐ. ܫܒܚܘ ܒܩܝܬܪ̈ܐ ܘܟܢܪ̈ܐ، ܗܠܠܘܝܐ. ܗܠܠܘܝܐ، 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 ܗܠܠܘܝܐ. Let us stand. ܫܡܥܘ ܘܪܦܘ ܫܠܡܝ. ܐܡܝܢ. ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܬܫܒܘܚܬܐ ܠܐܠܗܐ ܒܡܪܘܡܐ. ܐܡܝܢ. ܬܫܒܘܚܬܐ ܠܐܠܗܐ ܒܡܪܘܡܐ. ܘܠܐܪܥܐ ܫܠܡܐ ܘܣܒܪܐ ܛܒܐ ܠܒܢܝ̈ ܐܢܫܐ ܒܟܠ ܥܕܢܐ ܠܥܠܡܝܢ ܘܐܡܝܢ. ܐܡܝܢ. ܒܪܟ ܡܪܝ. ܐܒܘ ܕܒܫܡܝܐ، ܕܐܬܩܕܫ ܫܡܟ، ܬܐ ܡܠܟܘܬܟ، ܩܕܝܫ، ܩܕܝܫ، ܩܕܝܫ ܐܢܬ ܐܒܘ ܕܒܫܡܝܐ. ܕܡܠܝܢ ܫܡܝܐ ܘܐܪܥܐ ܒܘܫ ܫܘܒܚܐ، ܘܝܪܘܢ ܐܢܫܐ ܩܐܠ ܠܟ ܩܕܝܫ، ܩܕܝܫ، ܩܕܝܫ ܐܢܬ. ܐܒܘ ܕܒܫܡܝܐ، ܕܐܬܩܕܫ ܫܡܟ، ܬܐ ܡܠܟܘܬܟ، ܢܗܘܐ ܨܒܝܢܟ، ܐܝܟܢ ܕܒܫܡܝܐ ܐܘܦ ܒܐܪܥܐ. ܗܒܠܢ ܠܚܡܐ ܣܘܢܩܢܢ ܝܘܡܢܐ، ܘܫܒܘܩ ܠܢ ܚܘܒܝܢ ܐܝܟܢ ܕܐܚܢܢ ܫܒܩܢ ܚܝܒ̈ܐ. ܘܠܐ ܬܥܠܢ ܠܢܣܝܘܢܐ، ܐܠܐ ܒܨܢ ܡܢ ܒܝܫܐ، ܡܛܠ ܕܝܠܟܝ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ. ܐܡܝܢ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܡܢ ܥܠܡ ܘܥܠܡ ܠܥܠܡ ܥܠܡܝܢ ܘܐܡܝܢ. ܐܒܘ ܕܒܫܡܝܐ، ܕܐܬܩܕܫ ܫܡܟ، ܬܐ ܡܠܟܘܬܟ، ܩܕܝܫ، ܩܕܝܫ، ܩܕܝܫ ܐܢܬ ܐܒܘ ܕܒܫܡܝܐ. ܕܡܠܝܢ ܫܡܝܐ ܘܐܪܥܐ ܒܘܫ ܫܘܒܚܐ، ܘܝܪܘܢ ܐܢܫܐ ܩܐܠ ܠܟ ܩܕܝܫ، ܩܕܝܫ، ܩܕܝܫ ܐܢܬ. ܨܠܘ ܫܠܡܐ. If I sing but don't have love, I waste my breath with every song I bring. An empty voice, a hollow noise. If I speak with a silver tongue, convince a crowd, but don't have love, I leave a bitter taste with every word I say. So let my life. So when we were designing our Bible studies, we all talked about it. What should the theme be? And at first we all said friendship, right? Because we're like, we need to get to know each other more and do, like, team building things, which we are going to do. But before I do any Bible study, before I do anything, I always pray and I get permission from God. And the more I was praying about it, it just didn't feel right to do friendship. And when I was praying about it, God was telling me about discipleship. And that's a lot of questions that you guys ask me all the time for Bible studies is like, how do I teach my friends about God? Oh, I have an atheist friend. What can I teach him? And I feel like everyone thinks you guys are young, but you're not really young to disciple. It can start at a very young age. So I wanted to give you guys tools, and Rabbi and Kassi, if you have any, you know, if you want to chime in during the Bible study, please do. So this first You call me out upon the waters, the great unknown, where feet may fail. And there I find you in the mystery, in oceans deep, my faith will stand. And I will call upon your name and keep my eyes above the waves. When oceans rise, my soul will rest in your embrace, for I am yours. You are mine. Your grace abounds in deepest waters. faith would be made stronger in the presence of my Savior. Spirit, lead me where my trust is without borders. Let me walk upon the waters wherever you would call me. Take me deeper than my feet could ever wander, and my faith would be made stronger in the presence of my Savior. Spirit, lead me where my trust is without borders. Let me walk upon the waters wherever you would call me. Take me deeper than my feet could ever wander, and my faith will be made stronger in the presence of my Savior. Spirit, lead me where my trust is without borders. Let me walk upon the waters wherever you would call me. And take me deeper than my feet could ever wander, and my faith will be made stronger in the presence of my Savior. Spirit, lead me where my trust is without borders. Let me walk upon the waters wherever you would call me. Take me deeper than my feet could ever wander, and my faith will be made stronger in the presence of my Savior. Spirit, lead me where my trust is without borders. Let me walk upon the waters wherever you would call me. And take me deeper than my feet could ever wander, and my faith would be made stronger in the presence of my Savior. And here we have Chris. ܡܢ ܝܘܡܢ̈ܐ ܒܣܝܡ̈ܐ ܕܒܝܬܐ ܦܠܝܛ ܠܝ ܠܚܕܪܐ، ܕܝܠܝ ܥܠ ܚܕܐ ܡܬܐ ܕܐܝܒܐ ܓܘ ܚܕܐ ܓܘܪܐ ܫܗܪܐ. ܥܠܡܐ ܒܢܝܓܐ ܚܕܘܪܐ، ܡܢ ܚܘܠܝܬܐ ܡܬܗܪܐ، ܩܠܐ ܕܚܕܘܬܐ ܒܠܝܣܐ ܓܘܪܩܝ ܕܡܬܐ. ܥܠܡܐ ܒܢܝܓܐ ܚܕܘܪܐ، ܡܢ ܚܘܠܝܬܐ ܡܬܗܪܐ، ܩܠܐ ܕܚܕܘܬܐ ܒܠܝܣܐ ܓܘܪܩܝ ܕܡܬܐ. ܩܠܐ ܕܙܘܪܢܐ ܘܕܒܘܠܐ، ܚܕ ܣܗܡܐ ܕܒܝܓܐ ܚܢܩܐ، ܙܡܪܝܬܐ ܕܡܬܐ ܚܕܝܐ، ܒܫܪܫܐ ܐܪܥܐ، ܚܝܛܐ ܓܘܪܐ ܘܒܟܬܬܐ، ܓܪܐ ܒܢܬܐ ܟܠܬܐ، ܒܫܬܐ ܟܡܐ ܠܚܘܡܐ، ܚܕܝܐ ܡܒܣܘܡܐ. ܒܪ̈ܟܬܐ ܚܝܘܬܐ، ܡܠܝܬܐ ܡܢ ܚܘܒܐ ܡܬܐ، ܒܨܦܝܘܬܐ ܕܝܘܡܐ ܠܒܐ، ܒܠܒܘ ܨܦܬܐ. ܒܪ̈ܟܬܐ ܚܝܘܬܐ، ܡܠܝܬܐ ܡܢ ܚܘܒܐ ܡܬܐ، ܒܨܦܝܘܬܐ ܕܝܘܡܐ ܠܒܐ، ܒܠܒܘ ܨܦܬܐ. ܥܡ ܝܘܡܢ̈ܐ ܒܣܝܡ̈ܐ ܕܩܝܛܐ ܦܠܝܛ ܠܝ ܠܚܕܪܐ، ܕܝܠܝ ܥܠ ܓܡܬܐ ܕܐܝܒܐ ܓܘ ܚܕܐ ܓܘܪܐ ܫܗܪܐ. ܥܠܡܐ ܒܠܝܓܐ ܗܕܘܪܐ، ܡܢ ܚܘܠܝܬܐ ܬܗܪܐ، ܩܠܐ ܕܚܕܘܬܐ ܦܪܝܣܐ، ܓܘܪܩܝ ܐܕܡܬܐ. ܥܠܡܐ ܒܠܝܓܐ ܗܕܘܪܐ، ܡܢ ܚܘܠܝܬܐ ܬܗܪܐ، ܩܠܐ ܕܚܕܘܬܐ ܦܪܝܣܐ، ܓܘܪܩܝ ܐܕܡܬܐ. ܩܠܐ ܕܙܘܪܢܐ ܘܕܒܘܠܐ، ܚܣܡܐ ܕܒܝܚ ܚܓܐ، ܡܪܝܬܐ ܕܡܬܐ ܚܕܝܐ، ܒܫܫܐ ܐܪܥܐ، ܚܠܝܛܐ ܓܘܪܐ ܘܒܚܬܬܐ. ܦܪ̈ܓܢܐ ܚܒܝܒ̈ܐ، ܫܠܡܐ ܥܠܘܟܘܢ. ܐܝܬܠܝ ܗܝܒܝ ܩܕ ܟܝܦܘܟܘܢ ܨܦܝܝ ܝܠܗ ܘܝܬܘܢ ܒܚܘܠܡܢܐ ܛܒܐ ܕܦܓܪܐ ܘܕܪܘܚܐ. ܗܡܫܐ ܢܛܝܪ̈ܐ ܒܡܪܝܐ ܐܠܗܐ ܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ. ܐܢܐ ܝܘܢ ܐܚܘܢܘܟܘܢ ܡܪܝ ܦܘܠܘܣ ܒܢܝܡܝܢ، ܐܦܣܩܘܦܐ ܬܘܦܪܟܝܐ ܕܡܕܢܚܐ ܕܐܡܪܝܟܐ، ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܘܗܡܙܘܡܐ ܝܘܢ ܥܡܘܟܘܢ ܐܕܝܘܡ ܝܘܡܐ ܕܫܒܬܐ، 23 ܒܝܪܚܐ ܕܢܝܣܢ، ܠܐܟܐ ܓܘ ܕܐܗܐ ܒܝܬ ܡܫܪܝܐ ܕܥܠܝܡܘܬܐ، ܩܕ ܝܘܚ ܐܬܝܐ ܠܐܟܐ ܥܡ ܥܠܝܡ̈ܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܬܘܦܪܟܝܐ ܕܡܕܢܚܐ ܕܐܡܪܝܟܐ، ܕܥܘܡܪ̈ܢܢ ܒܡܕܝܢܬܐ ܕܫܝܟܓܘ ܘܚܕܪ̈ܘܢܗ. ܐܗܐ ܚܙܘܩܝܐ ܪܘܚܢܝܐ ܦܝܫܐ ܝܠܗ ܡܘܪܝܙܐ ܒܝܕ ܥܠܝܡܘܬܐ ܕܝܢ، ܘܥܡܝܗܝ ܝܘܚ ܐܢܐ ܘܟܘܪܐܦܣܩܘܦܐ ܩܫܝܫܐ ܓܝܘܪܓܝܣ ܬܐܘܡܐ، ܟܗܢܐ ܕܥܘܡܪܐ ܕܡܪܝ ܐܢܕܪܝܘܣ، ܩܐ ܡܬܚܐ ܕܬܠܬܐ ܝܘܡܢ̈ܐ ܒܬ ܫܩܠܐ ܫܘܦܐ ܓܘ ܕܐܗܐ ܒܝܬ ܡܫܪܝܐ ܠܕܐܗܐ ܦܠܛܬܐ ܠܒܕܪ، ܚܕ ܚܙܘܩܝܐ ܐܝܟ ܕܡܘܕܟܪܝ ܩܬܘܟܘܢ ܪܘܚܢܝܐ ܕܥܠܝܡܘܬܐ ܕܥܕܬܐ ܕܡܕܢܚܐ، ܬܘܦܪܟܝܐ ܕܡܕܢܚܐ ܕܐܡܪܝܟܐ. ܢܝܫܐ ܡܢ ܕܐܗܐ ܦܠܛܬܐ ܠܒܕܪ ܘܐܬܝܬܐ ܕܠܐܟܐ ܝܠܗ ܩܐ ܡܬܚܐ ܕܬܠܬܐ ܝܘܡܢ̈ܐ ܩܕ ܗܘܐ ܠܗ ܬܡܠ ܛܒܝܪܐ ܥܪܘܒܬܐ 22، ܐܕܝܘܡ ܫܒܬܐ 23، ܘܩܘܕܡܐ ܚܕܒܫܒܐ 24 ܒܝܪܚܐ ܕܢܝܣܢ، ܩܐ ܡܬܚܐ ܕܬܠܬܐ ܝܘܡܢ̈ܐ، ܕܗܘܚ ܥܡ ܥܠܝܡ̈ܢ ܠܐܟܐ، ܕܗܓܚ ܥܠ ܩܨܬ̈ܐ ܪ̈ܘܚܢܝܐ ܥܕܬܢܝ̈ܐ، ܩܕ ܡܨܚ ܬܓܒܪܚ ܠܕܐܢܝ ܒܢܘܢ̈ܢ ܘܒܢܬ̈ܢ ܐܢܝ ܕܝܢܐ ܕܥܬܝܕ ܕܐܘܡܬܢ ܘܥܕܬܢ ܓܘ ܕܐܗܐ ܐܬܪܐ ܕܐܡܪܝܟܐ. ܒܥܝܚ ܗܘܚ ܥܡܝܗܝ، ܒܥܝܚ ܝܗܒܚ ܩܐ ܕܝܗܝ ܡܒܘܥ̈ܐ ܡܪܕܘܬܢܝ̈ܐ، ܣܦܪ̈ܝܐ، ܐܘܡܬܢܝ̈ܐ، ܥܕܬܢܝ̈ܐ، ܡܫܝܚܝ̈ܐ، ܩܕ ܐܝܟ ܕܐܝܐ ܝܪܬܘܬܐ ܛܝܡܢܬܐ ܡܛܝܬܐ ܝܠܗ ܩܬܢ، ܗܪ ܗܕܟ ܝܗܒܚ ܠܗ ܩܐ ܒܢܘܢ̈ܢ ܘܒܢܬ̈ܢ. ܒܘܬ ܕܐܗܐ، ܡܢ ܩܕܡ ܟܠ ܚܕ ܡܢܕܝ ܒܥܝܢ ܛܥܢܢ ܡܢܬܐ ܡܢ ܥܠܝܡܘܬܐ ܕܥܕܬܐ ܕܡܕܢܚܐ ܕܐܘܚܕܢܐ ܕܐܝܠܝܢܘܝ ܡܕܝܢܬܐ ܕܫܝܟܓܘ، ܩܐ ܕܐܗܐ ܚܘܒܐ ܘܩܐ ܕܐܗܐ ܛܢܢܐ، ܩܕ ܓܢܝܗܝ ܡܘܪܝܙ ܠܗܘܢ ܠܕܐܗܐ ܚܙܘܩܝܐ ܪܘܚܢܝܐ، ܘܛܠܒ ܠܗܘܢ ܡܢܢ ܩܕ ܗܘܚ ܥܡܝܗܝ، ܘܐܗܐ ܝܗܘܐ ܩܬܝ ܚܕܐ ܥܕܢܐ ܪܒܐ ܛܝܡܢܬܐ ܘܪܒܐ ܒܣܝܡܬܐ ܩܕ ܡܘܪܚ ܠܗ ܥܡ ܥܠܝܡܘܬܐ ܕܝܢ. ܗܘܚ ܥܡܝܗܝ، ܬܚܡܢܚ ܐܝܟ ܕܝܗܝ، ܐܢܐ ܬܠܬܐ ܝܘܡܢ̈ܐ، ܒܟܠܗ ܐܗܘܠܬ̈ܐ ܩܕ ܝܢܐ، ܩܕ ܡܨܚ ܐܝܟ ܕܐܡܝܪܝ ܡܗܕܚ ܠܗܘܢ ܠܕܗܝ ܐܘܪܚܐ ܕܩܕ ܝܘܚ ܒܚܫܒܐ ܫܪܝܪܬܐ ܝܠܗ ܘܕܘܙ، ܩܕ ܐܒܗܬܢ ܚܫ ܠܗܘܢ ܒܝܗ ܩܐ ܡܬܚܐ ܕ2000 ܫܢ̈ܐ، ܘܐܚܢܢ ܒܪܚܫܐ ܝܘܚ ܒܝܗ، ܘܒܥܝܚ ܐܘܦ ܒܢܘܢ̈ܢ ܘܒܢܬ̈ܢ ܐܬܝܢܝ ܡܢ ܒܬܪ ܡܢܢ ܗܪ ܐܙܠܝ ܒܕܐܗܐ ܐܘܪܚܐ ܫܪܝܪܬܐ، ܥܕܬܢܝܬܐ، ܡܫܝܚܝܬܐ، ܡܕܢܚܝܬܐ، ܘܗܪ ܒܗܝ ܥܕܢܬܐ ܐܘܡܬܢܝܬܐ ܐܬܘܪܝܬܐ. ܗܘܐ ܫܟܝܪܐ ܫܡܐ ܕܡܪܝܐ ܐܠܗܐ ܩܐ ܕܐܢܝ ܥܠܝܡ̈ܢ ܛܢܢ̈ܐ، ܩܐ ܕܐܢܝ ܥܠܝܡ̈ܢ ܩܕ ܝܢܐ ܒܪܝܐ ܓܘܪܘܣܐ ܓܘ ܕܐܗܐ ܐܬܪܐ ܕܐܡܪܝܟܐ، ܒܕܐܢܝ ܕܝܠܢܝ̈ܬܐ ܕܓܢܗ ܩܕ ܐܝܬ ܠܗ ܐܗܐ ܐܬܪܐ. ܐܝܢܐ ܗܪ ܒܗܝ ܥܕܢܬܐ ܐܢܝ ܝܠܢ ܘܒܢܬܢ ܕܝܢܐ ܓܪܘܘܣܐ ܠܐܟܐ، ܘܒܪܫܐ ܝܘܚ ܩܕ ܝܠܗ ܓܪܘܘܣܐ ܓܘܝܗܝ، ܓܘ ܠܒܝܗܝ، ܓܘ ܬܚܡܢܬܝܗܝ، ܐܗܐ ܛܢܢܐ ܘܐܗܐ ܚܘܒܐ ܩܕ ܐܝܬ ܠܗܘܢ ܩܐ ܗܝܡܢܘܬܝܗܝ، ܩܐ ܥܕܬܝܗܝ ܘܩܐ ܐܘܡܬܝܗܝ. ܗܘܝ ܒܣܝܡܐ ܪܒܐ. ܐܚܟܝ ܒܥܝܢ ܗܡܙܡܢ ܥܡ ܕܐܢܝ ܐܒܗ̈ܐ، ܥܡ ܕܐܢܝ ܥܠܝܡ̈ܐ ܘܥܠܝܡܬ̈ܐ ܕܐܘܡܬܐ ܐܬܘܪܝܬܐ ܘܥܕܬܐ ܕܡܕܢܚܐ، ܩܕ ܝܢܐ ܒܠܝܓܐ ܒܚܝܘܬܝܗܝ ܝܘܡܝܬܐ ܘܡܘܢܫܝܐ ܥܠ ܘܠܝܬܝܗܝ ܘܥܠ ܡܫܬܐܠܢܘܬܝܗܝ ܘܥܠ ܘܓܒܘܬܝܗܝ ܒܪܩܘܒܠ ܕܗܝܡܢܘܬܝܗܝ ܡܫܝܚܝܬܐ، ܒܪܩܘܒܠ ܕܥܕܬܐ، ܥܕܬܐ ܝܡܐ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܘܒܪܩܘܒܠ ܕܐܘܡܬܐ ܐܬܘܪܝܬܐ. ܠܙܡ ܝܠܗ ܩܕ ܟܠܢ ܥܡ ܐܘܕܠܐ ܗܝܪܚ ܘܡܚܚ ܐܝܕܐ ܒܐܝܕܐ، ܩܕ ܐܗܐ ܫܪܫܐ ܚܕܬܐ، ܐܗܐ ܬܘܠܕܬܐ ܚܕܬܐ، ܐܗܐ generation ܚܕܬܐ ܩܕ ܝܠܗ ܒܩܝܡܐ ܓܘ ܕܐܢܐ ܐܬܪ̈ܘܬܐ، ܗܘܝ ܐܣܝܪ̈ܐ ܒܐܘܕܠܐ، ܗܘܝ ܩܘܪܒܐ ܠܐܘܕܠܐ، ܦܪܡܝ ܐܘܕܠܐ، ܝܕܥܝ ܐܘܕܠܐ، ܗܡܙܡܝ ܡܘܕܠܐ، ܝܗܒܝ ܫܩܠܝ ܡܘܕܠܐ، ܩܕ ܢܛܪܝ ܓܢܝܗܝ، ܩܕ ܚܡܝ ܓܢܝܗܝ، ܚܡܝ ܐܝܬܘܬܝܗܝ، ܚܡܝ ܝܪܬܘܬܝܗܝ. ܘܐܚܢܢ ܐܒܗ̈ܐ ܐܝܟ ܡܫܬܐܠܢ̈ܐ ܥܕܬܢܝ̈ܐ، ܐܝܟ ܕܪ̈ܓܝܐ، ܘܐܚܬܘܟܘܢ ܐܒܗ̈ܐ ܩܕ ܗܘܨܠܐ ܝܬܘܢ ܠܒܢܘܢܘܟܘܢ ܘܒܢܬܘܟܘܢ، ܡܪܝܐ ܒܪܟ ܠܗܘܢ ܟܠܝܗܝ. ܠܙܡ ܝܠܗ ܟܠܢ ܦܠܚܚ ܡܘܕܠܐ، ܩܕ ܐܚܢܢ ܟܠܢ ܢܛܪܚ ܠܕܐܗܐ ܗܝܝܘܬܐ ܫܦܝܪܬܐ، ܗܝܝܘܬܐ ܛܝܡܢܬܐ، ܕܣܗܕ̈ܐ، ܕܩܕܝܫ̈ܐ، ܕܓܢܒܪ̈ܐ، ܕܐܘܡܬܢܝ̈ܐ. ܒܘܬ ܕܐܗܐ ܡܛܠܒܝ ܘܒܥܘܬܝ ܡܢ ܟܠܘܟܘܢ ܝܠܗ، ܩܕ ܐܚܢܢ ܐܝܟ ܕܪ̈ܓܝܐ ܕܥܕܬܐ، ܐܝܟ ܡܫܬܐܠܢ̈ܐ ܥܕܬܢܝ̈ܐ، ܠܐ ܡܨܝܚ ܟܠܗ ܘܓܒܝܬ̈ܐ ܡܠܚ ܠܗܘܢ، ܡܟܡܠܚ ܠܗܘܢ، ܐܢ ܠܐ ܗܘܝܐ ܗܝܪܬܐ ܕܝܘܟܘܢ، ܐܢ ܠܐ ܗܘܝܐ ܣܢܕܬܐ ܕܝܘܟܘܢ، ܩܐ ܒܘܬ ܚܛܪ ܕܒܢܘܢ̈ܐ ܘܒܢܬ̈ܐ ܕܓܢܘܟܘܢ، ܩܐ ܒܘܬ ܚܛܪ ܕܝܠ̈ܐ ܕܓܢܘܟܘܢ، ܩܕ ܠܐ ܬܠܩܝ، ܩܕ ܠܐ ܦܫܪܝ، ܩܕ ܠܐ ܦܝܫܝ ܡܘܢܫܝܐ، ܩܕ ܠܐ ܒܥܒܪܬܐ ܕܙܒܢܐ ܐܘܦ ܐܢܝ ܦܠܛܝ ܡܢ ܐܝܕܬܢ، ܐܢܝ ܕܐ ܬܠܩܝ. ܒܘܬ ܕܐܗܐ، ܐܢܝ ܝܠ̈ܐ ܒܢܬ̈ܐ ܩܕ ܝܢܐ ܠܐܟܐ ܐܕܝܘܡ ܡܘܪܝܙܐ ܠܕܐܗܐ ܦܠܛܬܐ ܪܘܚܢܝܬܐ، ܠܕܐܗܐ ܚܙܘܩܝܐ ܪܘܚܢܝܐ، ܓܘ ܕܐܗܐ ܒܝܬ ܡܫܪܝܐ ܥܕܬܢܝܐ، ܚܕܐ ܕܘܟܬܐ ܪܒܐ ܫܦܝܪܬܐ، ܪܒܐ ܥܕܬܢܝܬܐ، ܕܡܓܕ ܐܢܐ ܚܕ ܒܣܗܡܐ ܕܓܢܝ ܪܒܐ ܝܠܦ ܠܝ ܡܢ ܕܐܢܝ ܝܠ̈ܐ، ܘܚܛܪܓܡ ܝܘܢ ܐܘܦ ܝܠ̈ܢ ܘܒܢܬ̈ܢ ܝܠܦ ܠܗܘܢ ܡܘܕܠܐ، ܩܕ ܕܐܟܝ ܦܠܚܝ ܗܘܘ ܡܘܕܠܐ، ܕܐܟܝ ܟܠܫܝ ܥܡ ܐܘܕܠܐ، ܘܕܐܟܝ ܗܝܪܝ ܚܕ ܩܐ ܕܗܘ ܐܚܪܢܐ، ܩܕ ܡܨܝ ܫܩܠܝ ܠܕܐܢܝ ܟܬܪ̈ܐ، ܠܕܐܢܝ ܥܣܩܘܝܬ̈ܐ ܩܕ ܒܬ ܦܠܛܝ ܥܠ ܐܘܪ̈ܚܬܐ. ܒܘܬ ܕܐܗܐ، ܗܘܐ ܫܟܝܪܐ ܫܡܐ ܕܡܪܝܐ ܐܠܗܐ، ܘܗܘܝ ܒܣܝܡܐ ܥܠܝܡ̈ܐ ܕܝܢ، ܕܠܐ ܬܦܘܬ ܩܕ ܝܢܐ ܦܠܚܐ ܘܟܠܘܫܐ ܓܘ ܟܠܗ ܥܘܡܪ̈ܢܐ. ܐܗܐ ܐܦ ܐܢ ܚܕ ܦܠܛܬܐ ܝܗܘܐ ܓܗܐ ܩܕܡܝܬܐ، ܘܝܗܘܐ ܚܕܐ ܓܪܒܬܐ، ܐܝܢܐ ܪܒܐ ܓܪܒܬܐ ܡܢܬܝܢܬܐ ܝܗܘܐ، ܪܒܐ ܡܚܕܝܢܬܐ ܝܗܘܐ، ܪܒܐ ܡܒܣܡܢܬܐ ܝܗܘܐ، ܪܒܐ ܡܪܐ ܛܒܐ ܝܗܘܐ، ܡܪܐ ܛܥܘܢܝܬܐ ܝܗܘܐ، ܪܘܚܢܝܐ، ܫܘܬܦܝܐ، ܒܚܙܝܐ ܝܘܢ ܗܘܐ ܝܠ̈ܐ ܘܒܢܬ̈ܢ ܕܐܟܝ ܝܢܐ ܡܘܕܠܐ ܝܗܘܐ ܒܫܩܠܐ، ܕܐܟܝ ܝܢܐ ܡܘܕܠܐ ܗܡܙܘܡܐ، ܕܐܟܝ ܝܢܐ ܡܘܕܠܐ ܗܓܘܝܐ، ܕܐܟܝ ܝܢܐ ܡܘܕܠܐ ܟܬܒܐ ܩܕܝܫܐ ܒܩܪܝܐ، ܕܐܟܝ ܝܢܐ ܡܘܕܠܐ ܓܪܘܒܐ ܕܦܪܡܝ ܠܫܓܕܐ ܕܐܘܢܓܠܝܘܢ. ܒܘܬ ܕܐܗܐ ܝܠܗ ܫܓܕܝ ܘܡܛܠܒܝ ܘܒܥܘܬܝ ܩܐ ܟܠܗ ܥܠܝܡ̈ܐ ܘܥܠܝܡܬ̈ܐ ܕܩܕ ܠܐ ܡܨܝ ܠܗܘܢ ܐܬܝܢܝ ܥܡܢ، ܘܗܪ ܗܕܟ ܩܐ ܕܐܢܝ ܕܩܕ ܠܐ ܝܢܐ ܡܨܝܐ ܒܥܠܬ̈ܐ ܦܪ̈ܝܫܐ ܩܪܒܢܝ ܠܥܕܬܐ. ܐܚܬܘܟܘܢ ܐܒܗ̈ܐ ܟܠܢ ܥܡ ܐܘܕܠܐ ܗܝܪܚ ܩܕ ܐܗܐ ܡܙܠܬܢ ܝܘܡ ܩܐ ܝܘܡ ܒܘܫ ܗܘܝܐ ܡܢܬܝܢܬܐ، ܝܘܡ ܩܐ ܝܘܡ ܒܘܫ ܗܘܝܐ ܡܪܐ ܛܥܘܢܝܬ̈ܐ، ܝܘܡ ܩܐ ܝܘܡ ܒܘܫ ܙܝܕܐ، ܒܘܫ ܓܪܘܣܐ، ܩܕ ܐܘܦ ܐܚܢܢ ܓܘ ܕܐܗܐ ܐܬܪܐ ܕܐܡܪܝܟܐ، ܐܬܪܐ ܕܚܕܐ ܕܘܟܬܐ ܕܩܕ ܝܠܗ ܕܦܫܪܬܐ ܘܛܠܩܬܐ، ܡܨܚ ܟܠܚ ܩܡ ܕܐܢܝ ܠܦ̈ܐ، ܩܡ ܕܐܢܝ ܬܚܡܢܝܬ̈ܐ. ܗܝܒܝܢ ܩܕܡܝܬܐ ܗܘܝܐ ܠܡܪܢ ܝܫܘܥ ܡܫܝܚܐ، ܦܪܘܩܢ، ܡܪܐ ܕܥܕܬܐ، ܪܫܐ ܕܥܕܬܐ، ܗܘ ܕܡܝܬ ܠܗ ܒܘܬ ܚܛܪ ܕܝܢ، ܩܕ ܝܗܒܠ ܠܢ ܚܝ̈ܐ. ܗܡܫܐ ܝܕܥܚ ܩܕ ܗܘ ܝܠܗ ܡܗܕܝܢܢ، ܗܘ ܝܠܗ ܢܛܪܢܐ ܕܝܢ ܘܢܛܪܢܐ ܕܥܕܬܐ ܕܝܗ. ܘܗܪ ܒܗܝ ܥܕܢܬܐ، ܗܘܚ ܫܠܡܢ̈ܐ ܚܕ ܠܕܗܘ ܐܚܪܢܐ، ܡܫܬܡܥܢ̈ܐ ܚܕ ܠܕܗܘ ܐܚܪܢܐ، ܗܝܪܢ̈ܐ ܚܕ ܩܐ ܕܗܘ ܐܚܪܢܐ، ܫܪ̈ܝܟܢܐ ܓܘ ܬܚܡܢܝܬ̈ܐ ܘܠܓܪܘܣܬܐ ܕܐܗܐ generation، ܕܐܗܐ ܬܘܠܕܬܐ، ܩܕ ܝܠܗ ܒܩܝܡܐ ܒܬܪ ܡܢܢ، ܩܕ ܐܘܦ ܐܢܝ ܓܪܘܣܝ ܐܝܟ ܕܝܢ ܘܐܘܦ ܐܢܝ ܐܗܐ ܡܘܗܒܬܐ، ܐܗܐ ܚܠܥܬ ܛܝܡܢܬܐ ܝܗܒܝ ܠܗ ܩܐ ܒܢܘܢ̈ܐ ܘܒܢܬ̈ܐ. ܗܘܝܬܘܢ ܪܒܐ ܪܒܐ ܒܣܝܡ̈ܐ ܡܫܬܐܠܢ̈ܐ ܕܝܘܕܥܐ ܕܗܘܦܪܟܝܐ ܕܡܕܢܚܐ ܕܐܡܪܝܟܐ، ܩܐ ܕܐܢܝ ܙܘܠ ܚܙܘܐ، ܙܘܠ ܩܠܐ، ܩܐ ܕܐܢܝ ܫܟܠ̈ܐ ܫܦܝܪ̈ܐ ܩܕ ܒܫܩܠܐ ܝܬܘܢ، ܡܚܙܘܝܐ ܝܬܘܢ ܩܐ ܐܒܗ̈ܐ ܡܘܚܒ̈ܐ، ܩܐ ܗܕܡ̈ܐ ܕܥܕܬܐ. ܚܛܪܓܡ ܝܘܢ ܒܬ ܡܒܣܡܝ ܒܚܙܝܬܐ ܕܐܢܝ ܥܒܕܝܬ̈ܐ، ܘܡܪܝܐ ܒܪܟ ܩܐ ܟܠܘܟܘܢ ܫܡܥܢ̈ܐ ܡܘܚܒ̈ܐ. ܐܦ ܐܢ ܐܕܝܘܡ ܝܘܚ ܠܐܟܐ ܓܘ ܕܐܗܐ ܒܝܬ ܡܫܪܝܐ ܪܘܚܢܝܐ، ܒܚܕܟܡܝܘܬܐ ܕ35 ܗܠ 40 ܓܢܬ̈ܐ، ܐܝܢܐ ܒܚܝܠܐ ܕܡܪܝܐ ܐܠܗܐ ܥܕܢܬ̈ܐ ܐܚܪ̈ܢܐ ܩܕ ܒܬ ܐܬܝܢܝ، ܒܘܫ ܒܬ ܙܝܕܚ ܠܐܟܐ، ܣܒܒ ܚܛܪܓܡ ܐܘܕܢܘܟܘܢ ܪܒܐ ܡܒܣܡܢܬܐ ܝܠܗ. ܘܚܒܪܝ ܐܚܪܝܐ ܩܬܘܟܘܢ ܝܠܗ، ܐܚܘܢܘ̈ܬܝ ܘܚܬܘ̈ܬܝ ܗܕܡ̈ܐ ܕܝܢ، ܡܗܘܡܢ̈ܐ ܕܥܕܬܐ، ܐܒܗ̈ܐ ܡܘܚܒ̈ܐ، ܩܕ ܒܢܘܢܘܟܘܢ ܘܒܢܬܘܟܘܢ، ܐܢ ܝܗܒܝܬܘܢ ܠܗܘܢ ܩܐ ܥܕܬܐ، ܐܢ ܩܪܒܢܝܬܘܢ ܠܗܘܢ ܠܥܕܬܐ، ܠܐ ܛܠܩܝ، ܒܬ ܦܝܫܝ ܢܛܝܪ̈ܐ ܒܐܡܪܐ ܕܥܕܬܐ ܩܕ ܝܠܗ ܡܪܢ ܝܫܘܥ ܡܫܝܚܐ، ܩܕ ܝܠܗ ܪܥܝܐ ܛܒܐ. ܐܝܢܐ ܐܢ ܠܐ ܡܘܣܡ ܠܘܟܘܢ ܒܠܐ ܥܠ ܒܢܘܢܘܟܘܢ ܘܒܢܬܘܟܘܢ، ܗܝ ܥܕܢܬܐ ܗܝܟ ܐܢܫܐ ܠܐ ܡܨܐ guarantee ܥܒܕ ܠܗ ܩܬܘܟܘܢ ܩܕ ܒܢܘܢܘܟܘܢ ܘܒܢܬܘܟܘܢ ܒܬ ܦܝܫܝ ܝܢ ܒܬ ܛܠܩܝ. ܒܘܬ ܕܐܗܐ، ܗܘ ܡܢܕܝ ܐܨܠܝܐ ܩܕ ܝܠܗ ܩܬܢ ܦܝܫܐ ܓܘ ܕܐܢܝ ܐܬܪ̈ܘܬܐ ܕܓܠܘܬܐ، ܝܠܗ ܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܝܬܐ ܕܡܕܢܚܐ ܕܐܬܘܪ̈ܝܐ، ܩܕ ܝܠܗ ܒܢܛܪܐ ܗܝܝܘܬܢ ܡܫܝܚܝܬܐ، ܗܝܝܘܬܢ ܐܘܡܬܢܝܬܐ. ܒܣ ܟܠܢ ܣܢܕܚ، ܟܠܢ ܗܝܪܚ، ܟܠܢ ܝܗܒܚ ܐܝܕܐ ܒܐܝܕܐ ܕܐܘܕܠܐ، ܟܠܢ ܫܪܟܚ ܒܟܠ ܐܗܘܠܬ̈ܐ، ܒܟܠ ܐܘܪ̈ܚܬܐ، ܩܕ ܢܛܪܚ ܠܕܐܗܐ ܗܝܝܘܬܐ ܒܐܘܪܚܐ ܕܗܝܪܬܐ ܩܐ ܥܕܬܢ ܩܕܝܫܬܐ، ܩܐ ܥܕܬܘܟܘܢ ܩܕܝܫܬܐ، ܩܐ ܝܪܬܘܬܘܟܘܢ ܛܝܡܢܬܐ ܘܩܕܝܫܬܐ. ܘܡܪܝܐ ܒܪܟ ܠܘܟܘܢ، ܗܘܝܬܘܢ ܒܣܝܡ̈ܐ ܪܒܐ. Hello. We are here at the youth retreat, and we would like to express our thank yous to many people that made this retreat possible. First and foremost, to our beloved bishop, His Grace Mar Paulos Binyamin, and our beloved parish priest, Father George Toma, that guided us here today in our prayer services, in Bible studies, and in fellowship. I would also like to thank our youth directors, Robert Thomas, Juliana Thomas, and Tina Yuchanna Yuab, that brought us here and actually raised us in a good Christian faith and fellowship. Without their help and the retreat center, who provided us with a place to stay, a place to have fun, and a place to learn, which they also provided really nice meals for us. And without them, this retreat would not be possible. So I would like to thank you guys for all your help, and may God bless you all. ܓܘ ܕܐܗܐ youth retreat ܕܡܓܕ ܝܠܦ ܠܢ ܐܝܟ ܚܨܝܬܐ ܕܥܠܝܡ̈ܐ ܘܥܠܝܡܬ̈ܐ ܩܕ ܕܐܟܝ ܦܠܚܚ ܡܥܘܕܠܐ، ܝܠܦ ܠܢ ܕܐܟܝ ܝܠܗ ܚܘܝܕܐ، ܚܡܠ ܠܢ ܡܥܘܕܠܐ ܕܡܓܕ ܘܝܠܦ ܠܢ ܒܘܫ ܪܒܐ ܒܣ ܕܥܘܕܠܐ، ܗܠܒܬ ܕܫܡܥ ܠܢ ܒܘܬ ܚܒܪܐ ܕܡܪܢ ܝܫܘܥ ܡܫܝܚܐ ܡܢ ܚܣܝܘܬܗ ܡܪܝ ܦܘܠܘܣ ܒܢܝܡܝܢ ܘܟܘܪܐܦܣܩܘܦܐ ܩܫܝܫܐ ܓܝܘܪܓܝܣ ܬܐܘܡܐ. ܛܥܢܢܐ ܕܡܢܬܐ ܝܘܚ ܡܢ ܟܠܗ ܐܢܝ ܕܝܢܐ ܡܘܪܝܙܐ ܐܗܐ retreat، ܘܗܘܝܬܘܢ ܪܒܐ ܕܐܗܐ retreat ܪܒܐ ܡܢܕܝܢ̈ܐ ܝܠܦ ܠܢ ܡܢ ܡܕܒܪܢܐ ܕܥܠܝܡ̈ܐ ܘܥܠܝܡܬ̈ܐ ܘܡܢ ܚܣܝܘܬܐ ܕܡܪܝ ܦܘܠܘܣ ܒܢܝܡܝܢ ܘܟܘܪܐܦܣܩܘܦܐ ܩܫܝܫܐ ܓܝܘܪܓܝܣ ܬܐܘܡܐ. ܚܕܟܡܐ ܡܢ ܕܐܢܝ ܡܢܕܝܢ̈ܐ ܝܗܘܐ ܩܕ ܕܐܟܝ ܚܕ ܗܘܐ ܒܢܝܢܐ ܩܐ ܚܒܪ̈ܘܬܗ ܘܟܣ ܐܠܗܐ، ܘܕܐܟܝ ܡܨܐ ܫܡܥ ܨܦܝܝ ܩܕ ܦܪܡܐ ܡܘܕܝ ܝܠܗ ܚܒܪܗ ܝܢ ܐܠܗܐ ܒܐܡܪܐ ܩܐܠܗ. As we were on this retreat, we all learned a little bit about each other. We all learned more about our bishop, Mar Paulos Episkopa, and our father, Giyorgis Toma from Saint Andrew's. We all learned that we all should bond together and rejoice in fellowship and love. Hi there, I'm Pauline. I'm Jessica. And we definitely recommend you coming to retreat next year. We learned a lot. We had so much fun here. This place is beautiful. It's got cabins. They're nice. Everyone here is so welcoming and friendly. Something I took away from this retreat were the friendships that were created. We're gathered here, united as one youth, almost like a family, and I am grateful for the friendships that were created along with this experience. Hello, everyone. This was such a beautiful experience. We got to connect not only with each other, but with nature. I learned that God's love is bigger than all of us. ܒܒܝ ܡܛܘܪܐ ܘܓܠܝܐ، ܝܡܝ ܡܕܫܬܐ ܘܒܪܝܐ. ܒܒܝ ܡܛܘܪܐ ܘܓܠܝܐ، ܝܡܝ ܡܕܫܬܐ ܘܒܪܝܐ. ܚܓܐ ܝܪܝܟܐ ܒܫܪܐ، ܪܩܕܝ ܓܘܢܩ̈ܐ ܓܢܒܪ̈ܐ، ܓܝܠܘ ܒܙܐ ܐܘܦ ܛܝܪ̈ܐ، ܬܚܘܡܐ ܒܣܝܦܐ ܘܡܛܠܐ. ܚܓܐ ܝܪܝܟܐ ܒܫܪܐ، ܪܩܕܝ ܓܘܢܩ̈ܐ ܓܢܒܪ̈ܐ، ܓܝܠܘ ܒܙܐ ܐܘܦ ܛܝܪ̈ܐ، ܬܚܘܡܐ ܒܣܝܦܐ ܘܡܛܠܐ. ܕܣܩܢ ܛܘܪܐ ܕܗܟܪܝ، ܛܘܪ̈ܢܐ ܣܒܘ ܣܒܝ، ܒܒܝ ܡܛܘܪܐ ܘܓܠܝܐ، ܝܡܝ ܡܕܫܬܐ ܘܒܪܝܐ.